سكلة معميكا بستة كمار عدوم مرأي عملنت وتابخا أو دفعهم علل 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 ملحاسب يخوص خلقتخ وفتبكت كم تحدي ساين ساين مبرك أورقنا وكيف سكلة معميكا بستة كمار عدوم مرأي عملنت وتابخا أو دفعهم علل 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 ملحاسب يخوص خلقتخ سراويت بلصقنا اب كبابيتات صلمتن ولقايتن بزا غودا حوي اددا هلقيت يخون كمزلو كابتم كبابيتا زبوصحنا حبريتاتات يردؤم بزحي سراويتن زمناو اصوارنا لنيلو زمكح سراويت بلصقنا ابز سومن زي اب كبابيتات صلمتن ولقايتن ابلعل سراويت تግራይ متقعت مفناو زفلت كوينم سراويت تግራይ بوغونون استفصم لمتقعتي عصفيتاو غبر ملس كهب تجديدلهم بز مسرد دما سراويت تግራይ አራዊት በረኻውን ይኹን ክሰግሮ ዘይት ጽበየ ሩባ ተከዘን ሰንሰለታው አኽራናት ጸለምትን ወልቃይትን ሰጊሮም ነቲ ብብዙሑን ዓይነታት ጸዋርን ዝምካሕ ሰራዊት ብልጽግና አብ ከበባ አእትዩ ሙርኹን ሞትን ቁስሉን ክገብሮ ይረአሎም سراويت تግራይ ነቲ አብ ከባቢ ጸለምት ዝርከብ ሽሾ ሰራዊት ብልጽግና بسلسته أنفت متقعت بمفناو أنفت مأزونو كسحتن مهدمي كسئنن كقبرن كلهم نتي آب كبابيتات والقايت زركب سراويتون كابتين عمتا زهانو صتررت عردتات النموصا رقيق وتهدرو سلتي تتقيمو يهاجمو اللهم آب لعلي سراويتنا صوارن بزبصحو سف زيبل كسارا مئمانو زساءنا سرعات بلصقنا نابلومي آب زوغ حليتي آب لعلتن آب تحت عصوان كبان زركب هزب تقراي أسبيزات صعنا زخدا زنبرا ناي حزب ناي صعنت مكاي ناي درون دبداب مكيادو درو زتقلص خوينم بشم حرام مريت آب كل العفار زركوب تقوامت ناي تقراي زبلعو تقاتون ناب كبابيتات رايا عزبون وجراتن كصقعو بمئزاز آب لعل سلماو حزبي دبداب مورتاراتن كالوت ما أكلوتها صوراتن كايدو تناجير ومالهم نزي بزت حزينات مال عربي سلاسات الري آقامشات آب كبابي والقايت كتزن بزت رأيت درون بلصقنا كمزت حمششات كابت كبابي زت رخب حبريتا الرقاقيسهم تنك محمشاش زادرون انتاي مخانو زاقيت نصر حبريتا كوانتا زيت رخبهم كاب سراوي تقراي بستاتوكو سناي منكوب سر درون تحمششا كتكون كم تغلقن ينقرم دحري محمشاشا دما سرعات بلصقنا كاب زفريه كساب زدقق كفلا اكلاتا اراريو بهليكوبتر كم زوصدو اتو منጭታት አረጋጊጾም كم زفلت اب زحلفه قربا اوانون ناب كبابيتات معراب تግራይ زوفر درونات سرعات بلصقنا كم زتحمششا يذكرم بخال الزنا اب مونغو سراويت تግራይን ኢትዮጵያን ተወልዕ ዘሎ ኩናት በትኹረቲ ካታቶሎ ከም ዘሎ ዝነገረሉ ሰራዊት ኤርትራም አብ ከባቢታት ዶብ ኤርትራን ትግራይን ተወሰኽቲ ሰራዊትን ጸረ ድሮናትን ከዋፍር ጀሚሩሎም ስርዓት ብልጽግና እትሎሚ አብ ትግራይ ዝፈጸሙ ደብዳብ ድሮን ናብ ዶብ ኤርትራ ቅረባ ምስ ምዃኑ ንኤርትራ ስጋት ጸጥታ ክኸውን ከም ዝኽእል ዝገልጹ ተንተንትውን ኤርትራ አብ ዶብ ትግራይ ዘመናዊ ጸረ ድሮን ክትተክል ከም ትኽእል እዮም ዝሕብሩም እዚ ከምዚልን ከሎ ፕሬዚደንት ግዜያዊ ምምሕዳር ትግራይ ነበርን ናሕጂ አማኻሪ አብ አሕመድ አብ ጉዳያት ቀርና አፍሪካ ዝኾነ ጌታቸው ረዳም ብዛዕባቲ ተወልዕ ዘሎ ሓድሽ ውግእ አመልኪቱ አብ ናይ ፌስቡክ ገጹ ከም ዝክብል ጽሒፎም ጸማም ፖለቲካ ወተሃደራዊ መሪሕነት ትግራይ አብ ዝሕጂ ዋን ዝኸዶ ዘሎ ናይ ዕብዳን መንገዲ ካብቲ ቅድሚ ሕጂ ንህዝቢ ትግራይ ካብ ዝኽፈልናዮ ዋጋ ንላዕሊ ከም ዘኽፍሎ አብ ዝሓለፈ 4 መዓልታት ዝምዕብል ዘሎ ጥፋኣት መርኣያ እዩ ፖለቲካ መሪሕነት ይህባልኹ ዝብል መሃንድስ ውድቀት መዋእሉ ብዘይ ምን ምድላው ናብ መጻወድ ያህሩግ ምባል ናብ ሞያ ካብ ዝቕይር ጸኒሕ እዮም አብ ዝሓለፈ ሳልስት ዝተራእየ ዕንደራውን ከም ትንሶም ዝብልዎ ዘለዉ ፌደራል ፈቒድልና ኢና ኣቲና ተኽሲ ኣይተጸብናን ነርና ዝብላሽ ካዕላል ንግደፎሞ እዚ ሓይሊ እዚ ህዝቢ ተመላሊኡ ክጠፍ ዝወሰነ ምዃኑ ግልጽ ገይሩሎም زاقيت نمسواتن مقصلتن زتقالع منእሰይ ማእለያ የብሉን በዚ መሪሕነት አቢሉ ዝመጽእ ዓወት ሲትረፍ ጽቡቕ አማውታውን አይህሉን ላዕለዋይ ወተሃደራዊ መሪሕነት ዝበሃል ጉጅለ ዓቀይቶ ድማ ውድበይ ዝበሎ ኩሉ ትኽክል ይናበለ ዓይኑ ዕሙተይ ናብ ዝተኣዘዞ ዝወፍር ተደጋጋሚ ዝፈሸለ ወተሃደራዊ ቅድም መሊሱ መላሊሱ እናተጠቐመ ፍሉይ ውፅኢት ዝጽበም ማዕበል ሓይሊ ሰብ ምዕጽጻፍ ዓወት ከረጋግጽ ዝፍትን ካብ ሕሉፍ ናይ መምሃር ድልየት ዘይብልዩም
አቶም ጀነራላትን ኮሎኔላትን እትተኸተልዎ ናይ ውግእ ቅዲ ይትረፍ ቁጽሪ ህዝቢ ትግራይ ሒዝካ ፍርቂ ቻይና ተትሕዙውን ኣየዋጽእን መንእሰይ ተተወድአ ኣይንታይናን ካብ ዝብል ድንቁርና ከም ገለልኩም ክትናጎፉ ፈትኑ እቲ ዝገጥመኩም ዘሎ ወገን እውን እንተኾነ ዳርጋ ኩለን ቅድታትኩም ፈሊጡወን እዩ በቲ ትኸድዎ ዘለኹም ኣካይዳ ትግራይ ካብ ትሕጂ ኣያና ትብልዎ ዘለኹም ኢሳያስ ዝመርሓ ኤርትራ ብዝገደደ መንእሰይ ኣልቦ ክትገብርዋ ኢኹም ካብቲ ናይ ቀደም ባህልኹም ብዝተፈልየ መንገዲ ውግኣት ከይትረፉ ራሕሪሕኻ ዝኽየደሉ ርእስኻ ዘድንን ኣገባብ ኣብዘን 3-4 መዓልቲ ንዕዘብ ኣለና ይሕምም እዩ በቲ ሕጂ ዘሎ ምዕነው ካይዳ ይትረፍዶ ተፈናቐልትና ናብ መረቦቶም ክንመልስን ሕገ መንግስታዊ ግዝኣት ትግራይ ከነረጋግፅን እታ ዝርከባ እውን ተመላሊና ያ ከይንጠፍእ ስጋት ኣለኒ ድሌትና ንምርግጋጽ ክንድድላይ ይውሰድ ብሰላምን ብሰላማውን መንገዲ ምግባርዩ ዘዋጻዕና ኩናት እንጀራና ዝብል ሕማም እንተልይኩም ድማ ብውሕዱ ንምድላው ግዜ ወሲድኩም ፈትኑም በአውሩ እግን ነቲ መንእሰይ መጻኢ ባዕሉ ክውስን ፍቀዱሉ ክብል ኣብታ ህዝቢ ትግራይ ኣደዳ ህልቂትን ጨፍጫፍን ክኸውን ትእዛዝ ዝወሃበላ ወንበር ብልጽግና ኮይኖም ናይ ፌስቡክ መልእኽቲ ክጽሕፍ ተራእዩሎም እዚ ትማሊ ኣብ ጎን ህዝቢ መሪሕነትን ተዋጋእን ሰራዊት ትግራይ ተሰሊፉ ህዝበይ ንሕሰምን መግዛእትን ኣሕሊፈ ኣሂብን ብምባል ተዋጊኡ ዝተዋግአ ሰብ ሎሚ ግን ኣብታ ህዝቡ ክሃልቕን መሬቱ ክውረርን ትእዛዝ ዝወሃበላ ዘሎ ወንበር ኮይኖም ብዛዕባቲ ኣብ ልዕሊ ሰላማዊ ህዝቢ ዝተፈጸመ ናይ ድሮን መጥቃዕቲ ቃል ከየምለቐም ሞራል ናይ ተዋልታ ህዝቡን መሬቱን ዝኾነ ሰራዊት ትግራይ ክሰብርን ህዝቢ ትግራይ ሕራይ ንመግዛእቲ እምብን መሰለይ ቃልሲ ክብልን ክሰብኽ ይረአሎም مرأي مننت وتابخا أو دفعهم عدل